རེ་བ་ཅེ་ནལ་གཟིགས་མཁན་ལྷན་རྒྱས་ལ་ཇུ་ལེ། ཏེ་ནེ་ཉེ་ཞ་རང་ཚང་མ་ཁམས་བཟང་བཞུགས་ཏེ་ཡོད་འགྲོ་ལེ། ཏེ་ནེ་དེ་རིང་ངས་ཉེ་ཞ་རང་གུན་ལ་ཏེ་ནེ་སྟོན་པ་ཤཱཀྱ་ཐུབ་པ་ཡང་ན་སྟོན་པ་བཅོམ་ལྡན་འདས་སི་ཏེ་ནེ་མཛད་པ་12་སྟན་ན་མཛད་མཁན་བོ་མདོར་བསྡུས་ཤིག་ངོ་སྤྲོད་མཛད་ཅེན་ལེ། ཉེ་ཞ་རང་གུན་ནེ་ཐུགས་ཕན་གསོས་ཅེས་སི་རེ་བ་ཡོད་ལེ། ཇུ་ལེ། ཀ་ས་ལེ། མཛད་པ་དང་པོ་དགའ་ལྡན་གྱི་གནས་ནས་འཕོ་བའི་མཛད་པ་ཟེར་ཏེ་ཞུ་བ་ནོག་ལེ། ཏེ་ནེ་དགའ་ལྡན་ལ་ན་བཞུགས་ཏེ་ཡོད་མཁན་ནི་ལྷ་ཡི་བུ་དམ་པ་ཏོག་དཀར་པོས་ཏེ་ནེ་ཁོང་ལྷ་ཡུལ་ནེ་མི་ཡུལ་འཛམ་བུ་གླིང་ང་གཟིགས་ཏེ་ཏེ་ནེ་ད་ཚེ་ལོ་བརྒྱ་པའི་སེམས་ཅན་ཚང་མའི་སེམས་འདུལ་ཅེས་སི་དུས་ལ་བབས་སོག་ཟེར་མཁན་བོ་ཏེ་ནེ་ཁོང་ངི་ཐུགས་ལ་དགོངས་ཏེ་ཏེ་ནེ་ཁོང་ལྷ་ཡུལ་ནེ་མི་ཡུལ་འཛམ་བུ་གླིང་ང་ཕེབས་པ་སང་ཏེ་ནེ་མཛད་པ་དང་པོ་དགའ་ལྡན་ལ་ནས་འཕོ་བའི་མཛད་པ་ཟེར་ཏེ་གསུང་ང་ནོག་ཀ་ས་ལེ། ཀ་ས་ལེ། ཏེ་སྟིང་ནེ་མཛད་པ་གཉིས་པ་ལྷུམས་སུ་ཞུགས་པའི་མཛད་པ་ཟེར་ཏེ་ཞུ་བ་ནོག་ལེ། ཏེ་ནེ་ཟླ་བ་དྲུག་པའི་ཚེས་པ་15འི་མཚན་ལ་ཏེ་ནེ་ཡུམ་སྒྱུ་མ་ལྷ་མཛེས་སི་སྤྱན་ལམ་མེ་ན་ཡང་ན་རྨི་ལམ་མེ་ན་གླང་པོ་ཆེ་ཚོན་མདོག་དཀར་པོ་ཞིག་ཏེ་ནེ་མཆེ་བ་དྲུག་ཡོད་མཁན་ཞིག་ཏེ་ནེ་ཁོང་ངི་མངལ་ལེ་ན་ཐིམ་ས་ལ་གཟིགས་ཀ་ནོག། ཏེ་ནེ་ཏེ་ཕིའ་མཛད་པ་གཉིས་པ་ཡུམ་གྱི་ལྷུམས་སུ་ཞུགས་པའི་མཛད་པ་ཟེར་ཏེ་ཞུ་བ་ནོག་ལེ། ཀ་ས་ལེ། ཏེ་ནེ་ཏེ་སྟིང་ནེ་མཛད་པ་གསུམ་པ་སྐུ་བལྟམས་པའི་མཛད་པ་ཟེར་ཏེ་ཞུ་བ་ནོག་ལེ། ཡུམ་སྒྱུ་མ་ལྷ་མཛེས་སི་ལྷུམས་སི་ན་ཟླ་བ་10་བཞུགས་ཏེ་སྟིང་ནེ་ས་ག་ཟླ་བའི་ཚེས་པ་15འི་ཞག་ག་ལུམ་བི་ནི་ཚལ་ལ་ཏེ་ནེ་ཡུམ་སྒྱུ་མ་ལྷ་མཛེས་སི་སྐུ་འ་གནོད་པ་ཅང་མེད་པ་དཀའ་ངལ་ཅང་མེད་པ་ཏེ་ནེ་ཡུམ་མི་ཆང་ཁུག་ནེ་འཁྲུངས་པ་སང་མཛད་པ་གསུམ་པ་སྐུ་བལྟམས་པའི་མཛད་པ་ཟེར་ཏེ་ཞུ་བ་ནོག་ལེ། ཀ་ས་ལེ། ཏེ་ནེ་ཏེ་སྟིང་ནེ་མཛད་པ་བཞི་པ་བཟོ་ཡི་གནས་ལ་མཁས་པའི་མཛད་པ་ཟེར་ཏེ་ཞུ་བ་ནོག་ལེ། སྟོན་པ་བཅོམ་ལྡན་འདས་འཁྲུངས་ཚར་ཏེ་སྟིང་ནེ་ཏེ་ནེ་ཁོང་ངི་མཚན་ལ་གཞོན་ནུ་དོན་གྲུབ་ཟེར་ཏེ་སལ་ལ་མཛད་ཀྱག་ལེ། ཏེ་ནེ་ཁོང་དགུང་ལོ་7་ནེ་ཏེ་ནེ་16་བར་ལ་ཏེ་ནེ་ཁོང་ཡི་གེ་སྦྱང་ཅེས་རི་མོ་མཛད་ཅེས་སློབ་སྦྱོང་ངི་ན་ཏེ་ནེ་ཁོང་ཚང་མའི་སང་མཁས་པ་གྱུར་ར་མཛད་ཀྱག་ལེ། ཏེ་ནེ་ཡང་རྒྱལ་པོའི་སྲས་ཤིག་ཨིན་པ་ནེ་ཕར་ལ་ཏེ་ནེ་ཁོང་གྲི་རྩལ་ནང་མདའ་འཕང་ཅེས་ཅི་ཚང་མའི་ན་ཏེ་ཁོང་ཁོང་རང་ངི་སྦྱོང་བརྡར་སལ་ལ་མཛད་མཁན་ནི་དགེ་བའི་བཤེས་གཉེན་ནི་སང་མཁས་པ་བྱུང་སྟེ་ཏེ་ནེ་མཛད་པ་བཞི་པ་བཟོ་ཡི་གནས་ལ་མཁས་པའི་མཛད་པ་ཟེར་ཏེ་ཞུ་བ་ནོག་ལེ། ཀ་ས་ལེ། མཛད་པ་ལྔ་པ་བཙུན་མོའི་འཁོར་ལ་རོལ་བའི་མཛད་པ་ཟེར་ཏེ་ཞུ་བ་ནོག་ལེ། གཞོན་ནུ་དོན་གྲུབ་ཁོང་དགུང་ལོ་16་ག་ཕེབས་པའི་སྐབས་ལ་ཏེ་ནེ་ཡབ་རྒྱལ་པོ་ཟས་གཙང་མའི་ཏེ་ནེ་ཤཱཀྱའི་བུ་མོ་ས་འཚོ་མ་ནང་བུ་མོ་མ་མང་པོ་ཞིག་ཏེ་ནེ་ཁོང་ང་བཙུན་མོ་བླང་ང་མཛད་ཀྱག་ལེ། ཅི་ཞུ་ན་ཏེ་ནེ་གཞོན་ནུ་དོན་གྲུབ་འཁྲུངས་ཏེ་སྟིང་ནེ་ཏེ་ནེ་དྲང་སྲོང་བླ་མ་མཁས་པ་མང་པོ་ཞིག་གི་ཏེའུ་ལུང་བསྟན་སལ་ལ་མཛད་ཀྱག་ལེ། གལ་ཏེ་ཁོང་ངི་རྒྱལ་སྲིད་བསྐྱངས་ན་ཏེ་ནེ་ཁོང་འཁོར་ལོ་བསྒྱུར་བའི་རྒྱལ་པོ་འགྱུར་ཅེས་འདུག། ཡང་གལ་ཏེ་ཁོང་རབ་ཏུ་བྱུང་ན་ཏེ་ནེ་ཁོང་ཁེ་ཏེ་ན་སངས་རྒྱས་ཤེས་འདུག་ཟེར་ཏེ་ཞུས་པ། ཏེ་ནེ་རྒྱལ་པོ་གཞོན་ནུ་དོན་གྲུབ་པ་གཟིགས་ཏེ་ད་མ་འོངས་པ་ཁོང་ངི་རྒྱལ་སྲིད་པོ་སྤངས་ཏེ་ཆོས་ཤིག་ག་འཇུག་ན་ཅི་སོང་སྟང་ཨེ་བསམས་ཏེ་ཏེ་བོའི་ཐུགས་བྲེལ་ལེ་ན་ཡང་ན་ཏེ་བོའི་ཚེར་ཀའི་ནང་ང་ཏེ་ནེ་གཞོན་ནུ་དོན་གྲུབ་དགུང་ལོ་16་ག་ཕེབས་པའི་སྐབས་ལ་ཏེ་ནེ་ཤཱཀྱའི་བུ་མོ་ས་འཚོ་མ་ནང་བུ་མོ་མ་མང་པོ་ཞིག་ཁོང་ང་བཙུན་མོ་བླང་ང་མཛད་པ། ཏེ་ཕིའ་མཛད་པ་ལྔ་པ་བཙུན་མོའི་འཁོར་ལ་རོལ་བའི་མཛད་པ་ཟེར་ཏེ་ཞུ་བ་ནོག་ལེ། ཀ་ས་ལེ། ཏེ་ནེ་ཏེ་སྟིང་ནེ་མཛད་པ་དྲུག་པ་རབ་ཏུ་བྱུང་བའི་མཛད་པ་ཟེར་ཏེ་ཞུ་བ་ནོག་ལེ། གཞོན་ནུ་དོན་གྲུབ་ཁོང་ཁྱེར་ཏེ་ནང་ཏེ་ནེ་དུས་རྒྱུན་ལ་ཏེ་ནེ་རྒྱལ་པོའི་མཁར་རི་ནང་གོ་བཞུགས་ས་མཛད་ད་ཀྱག་ལེ། ཏེ་ནེ་ཁོང་གང་བ་གཟིགས་ན་ཏེ་ནེ་བུ་ཚ་ཨིན་ན་རྫིག་པོ་བུ་མོ་ཨིན་ན་མཛེས་མོ་དོན་ཅེས་སི་ཟས་ཨིན་ན་ཞིམ་པོ་ནམ་ཤེས་སི་གོས་ལག་ཨིན་ན་འཇམ་པོ་ཅི་ཚང་མ་ཏེ་ནེ་ཁོང་ང་རྒྱལ་པོའི་མཁར་རི་ནང་གོ་རྒྱས་པ་ཡོད་ཀྱག་ལེ། ཨིན་ནའང་ཏེ་ནེ་དགུང་ལོ་29འ་ཕེབས་པའི་སྐབས་ལ་ཏེ་ནེ་ཉི་མ་ཅིག་ཁོང་ཁྱེར་ཏེ་ནང་ཏེ་ནེ་རྒྱལ་པོའི་མཁར་ནེ་ཕི་ལོག་ག་གཟིགས་སྐོར་ལ་ཕེབས་པའི་སྐབས་ལ་ཏེ་ནེ་ཁོང་ངི་ལམ་མི་ཕྱོགས་ཀུན་ལ་ཏེ་ནེ་མི་རྒས་མཁན་ཡང་ན་མི་རྒད་པོ་ཆ་མཁན་ནི་སྡུག་བསྔལ་ཅིག་གཟིགས་ཀྱག་ལེ། ཏེ་ནེ་ཡང་མི་ནད་པ་ཡང་ན་མི་ཟུར་མོ་ཡོང་མཁན་ནི་སྡུག་བསྔལ་ཅིག་གཟིགས་ཀྱག་ལེ། ཏེ་ནེ་ཡང་ཁོང་ངི་མི་གྲོངས་མཁན་ཞིག་གི་ཕུང་པོ་ཁྱེར་མཁན་ནི་སྡུག་བསྔལ་གཟིགས་ཏེ་ཏེ་ནེ་ཁོང་ངི་ད་འཇིག་རྟེན་ནི་ནང་གོ་ཅང་སྙིང་པོ་མི་རུག་ཟེར་མཁན་པོ་ཏེ་ནེ་ཁོང་ངི་ཐུགས་ལ་དགོངས་ཏེ་ཏེ་ནེ་ཁོང་ཏེ་ཀ་ནེ་རྒྱལ་པོའི་མཁར་སྤངས་ཏེ་རྒྱལ་སྲིད་དི་དབང་ཆ་ཚང་མ་སྤངས་ཏེ་ཏེ་ནེ་ཁོང་ངི་ཁོང་རང་ངི་དབུ་སྐྲ་ཁོང་རང་ངི་བཅད་ད་མཛད་དེ་ཏེ་ནེ་ཁོང་རབ་ཏུ་བྱུང་བ་མཛད་ཀྱག་ལེ། ཏེ་ནེ་ཏེ་ཕིའ་མཛད་པ་དྲུག་པ་རབ་ཏུ་བྱུང་བའི་མཛད་པ་ཟེར་ཏེ་ཞུ་བ་ནོག་ལེ། ཀ་ས་ལེ། ཏེ་ནེ་ཏེ་ཀ་ནེ་མཛད་པ་བདུན་པ་དཀའ་བ་སྤྱད་པའི་མཛད་པ་ཟེར་ཏེ་ཞུ་བ་ནོག་ལེ། གཞོན་ནུ་དོན་གྲུབ་ཁོང་རབ་ཏུ་བྱུང་བ་མཛད་དེ་སྟིང་ནེ་ཏེ་ནེ་ཆུ་བོ་ནེ་ར་ཛ་ནའི་འགྲམ་མ་ཏེ་ནེ་ལོ་དྲུག་སྐྱིལ་ཀྲུང་མ་བཞུགས་ཏེ་སྒོམ་རྒྱབ་པ་མཛད་ཀྱག་ལེ། ཏེ་ནེ་ལོ་དྲུག་ཏེ་ནེ་ཁོང་ངི་ཆུ་སྤངས་ཏེ་ཟས་སྤངས་ཏེ་ཏེ་ནེ་ཁོང་ངི་ཅང་མ་ནམ་ས་ཏེ་ནེ་ཁོང་ལོ་དྲུག་ཏེ་ནེ་སྒོམ་རྒྱབ་པ་མཛད་ཀྱག་ལེ། ཏེ་ནེ་ཏེ་ཕིའ་མཛད་པ་བདུན་པ་དཀའ་བ་སྤྱད་པའི་མཛད་པ་ཟེར་ཏེ་ཞུ་བ་ནོག་ལེ། ཀ་ས་ལེ། ཏེ་ནེ་ཏེ་སྟིང་ནེ་མཛད་པ་བརྒྱད་པ་བྱང་ཆུབ་སྙིང་པོར་གཤེགས་པའི་མཛད་པ་ཟེར་ཏེ་ཞུ་བ་ནོག་ལེ། ཏེ་ནེ་ཁོང་ལོ་དྲུག་དཀའ་བ་སྤྱད་ད་མཛད་དེ་སྟིང་ནེ་ཏེ་ནེ་བུ་མོ་ལེགས་སྐྱེས་མའི་ཏེ་ནེ་སྟོན་པ་བཅོམ་ལྡན་འདས་ལ་འོ་མའི་ཐུག་པ་ཕུལ་ལ་མཛད་ཀྱག་ལེ། ཏེ་ནེ་ཁོང་ཏེའུ་བསྣམས་ཏེ་ཏེ་ནེ་རྡོ་རྗེ་གདན་ཕྱོགས་ལ་ཕེབས་པའི་ལམ་བར་ལ་ཏེ་ནེ་རྩྭ་བཙོང་མཁན་བཀྲ་ཤིས་ཐུག་སྟེ་ཏེ་ནེ་ཁོང་ངི་ཀ་ནེ་རྩྭ་བསྣམས་ཏེ་ཏེ་ནེ་རྡོ་རྗེ་གདན་ནི་བྱང་ཆུབ་ལྗོན་ཤིང་ངི་ཡོག་ག་རྩྭ་ཀུ་ཤ་གདན་ལ་བཅུག་སྟེ་ཏེ་ནེ་ཁོང་སྒོམ་མི་ནང་བཞུགས་ཏེ་ཏེ་ནེ་ཁོང་ངི་ཏེའུ་དམ་བཅའ་མཛད་ཀྱག་ལེ། ཏེ་ནེ་ནམ་བར་དུ་ཏེ་ནེ་ཁོང་སངས་མི་རྒྱས་ཏེ་ནེ་ཏེ་བར་དུ་ཏེ་ནེ་ཁོང་བྱང་ཆུབ་ལྗོན་ཤིང་ངི་ཡོག་ནེ་མ་ནེ་མི་བཞེངས་མོལ་ཏེ་དམ་བཅའ་མཛད་ཀྱག་ལེ། ཏེ་ནེ་མཛད་པ་བརྒྱད་པ་བྱང་ཆུབ་སྙིང་པོར་གཤེགས་པའི་མཛད་པ་ཟེར་ཏེ་ཞུ་བ་ནོག་ལེ། ཏེ་ནེ་ཏེ་སྟིང་ནེ་མཛད་པ་དགུ་པ་བདུད་བཏུལ་བའི་མཛད་པ་ཟེར་ཏེ་ཞུ་བ་ནོག་ལེ། ཏེ་ནེ་སངས་རྒྱས་བཅོམ་ལྡན་འདས་ཏེ་ནེ་བྱམས་པའི་ཏིང་ངེ་འཛིན་ནི་སྒོམ་མི་ནང་བཞུགས་ཏེ་ཡོད་པའི་སྐབས་ལ་ཏེ་ནེ་བདུད་སྡིག་ཅན་ནི་རིགས་མ་མང་པོ་ཞིག་གིས་ཏེ་ནེ་ཁོང་ང་སྒོམ་མི་ནང་བར་ཆད་མཛད་ཅེས་སི་ཕིའ་མདའ་འཕངས་ཀྱག་རྡོ་འཕངས་ཀྱག། ཏེ་ནེ་བུ་མོའི་རིགས་ལྡེ་མོ་ལྡེ་མོ་སྤྲུལ་ཏེ་ཏེ་ནེ་ཁོང་ང་སྒོམ་མི་ནང་བར་ཆད་ནང་གནོད་པ་མཛད་ཅེས་སི་ཕིའ་ཐབས་མང་པོ་ཞིག་འདིངས་ཀྱག། ཨིན་ནའང་ཏེ་ནེ་ཁོང་ངི་སྒོམ་མི་ནང་བར་ཆད་ཅིག་ཡང་མ་ལེབ་བ་གནོད་པ་ཅིག་ཡང་མ་ལེབ་བ་ཏེ་ནེ་རང་བཞིན་ནེ་བྱམས་པའི་ཏིང་ངེ་འཛིན་ནི་སྒོམ་མི་ཏེ་ནེ་རྡོ་ནང་མདའ་ཚང་མ་མེན་ཏོག་གི་ཆར་པ་གྱུར་ར་མཛད་ཀྱག་ལེ། ཏེ་ནེ་ཡང་བདུད་ཀུན་ཧ་ལས་ཏེ་ཏེ་ནེ་ཁོང་ཀུན་རང་བཞིན་ནེ་བཅོམ་ལྡན་འདས་སི་དབང་ངི་ནང་བཏུལ་ལ་མཛད་ཀྱག་ལེ། ཏེ་ནེ་ཏེ་ཕིའ་མཛད་པ་དགུ་པ་བདུད་བཏུལ་བའི་མཛད་པ་ཟེར་ཏེ་ཞུ་བ་ནོག་ལེ། ཀ་ས་ལེ། ཏེ་ནེ་ཏེ་སྟིང་ནེ་མཛད་པ་10པ་མངོན་པར་རྫོགས་པ་སངས་རྒྱས་པའི་མཛད་པ་ཟེར་ཏེ་ཞུ་བ་ནོག་ལེ། སྟོན་པ་བཅོམ་ལྡན་འདས་ཏེ་ནེ་དགུང་ལོ་35ཕེབས་པའི་སྐབས་ལ་ཏེ་ནེ་རྡོ་རྗེ་གདན་ལ་བྱང་ཆུབ་ལྗོན་ཤིང་ངི་ཡོག་ག་ཏེ་ནེ་ས་ག་ཟླ་བའི་ཚེས་པ་15འི་ཐོ་རངས་ཡང་ན་ནམ་ཡོག་ག་ཏེ་ནེ་ཁོང་མངོན་པར་རྫོགས་པ་སངས་རྒྱས་ས་མཛད་ཀ་ནོག་ལེ། ཏེ་ཕིའ་མཛད་པ་10པ་མངོན་པར་རྫོགས་པ་སངས་རྒྱས་པའི་མཛད་པ་ཟེར་ཏེ་ཞུ་བ་ནོག་ལེ། ཀ་ས་ལེ། ཏེ་ནེ་ཏེ་སྟིང་ནེ་མཛད་པ་11་ཆོས་ཀྱི་འཁོར་ལོ་བསྐོར་བའི་མཛད་པ་ཟེར་ཏེ་ཞུ་བ་ནོག་ལེ། སྟོན་པ་བཅོམ་ལྡན་འདས་སངས་རྒྱས་ཏེ་ཏེ་ནེ་ཉི་མ་49འི་སྟིང་ནེ་ཏེ་ནེ་ཟླ་བ་དྲུག་པའི་ཚེས་པ་4འ་ཡུལ་ཝཱ་ར་ཎ་སི་ཡ་འཁོར་ལྔ་སྡེ་བཟང་པོ་བདེན་པ་བཞིའི་ཆོས་འཁོར་དང་པོ་རང་བསྐོར་ར་མཛད་ཀྱག་ལེ། ཏེ་ནེ་ཏེ་ཕིའ་མཛད་པ་11་ཆོས་ཀྱི་འཁོར་ལོ་བསྐོར་བའི་མཛད་པ་ཟེར་ཏེ་ཞུ་བ་ནོག་ལེ། ཀ་ས་ལེ། ཏེ་ནེ་ཏེ་སྟིང་ནེ་མཛད་པ་12་མྱ་ངན་ལས་འདས་པའི་མཛད་པ་ཟེར་ཏེ་ཞུ་བ་ནོག་ལེ། སྟོན་པ་བཅོམ་ལྡན་འདས་དགུང་ལོ་80ག་ཕེབས་པའི་སྐབས་ལ་ཏེ་ནེ་རྩྭ་མཆོག་གྲོང་ང་ས་ག་ཟླ་བའི་ཚེས་པ་15་ཏེ་ནེ་ཁོང་སྐུ་མྱ་ངན་ལས་འདས་ས་མཛད་ཀྱག་ལེ། ཏེ་ཕིའ་མཛད་པ་12་སྐུ་མྱ་ངན་ལས་འདས་པའི་མཛད་པ་ཟེར་ཏེ་ཞུ་བ་ནོག་ལེ། ཀ་ས་ལེ། ཏེ་ནེ་ཨིན་ནའང་ཉམ་པོ་ངས་ཉེ་ཞ་རང་གཟིགས་ཁན་ལྷན་རྒྱས་གསན་ཁན་ལྷན་རྒྱས་ལ་སྟོན་པ་བཀའ་དྲིན་ཅན་ནི་མཛད་པ་12་མདོར་བསྡུས་ཤིག་གསན་ཅེས་ལ་ཕུལ་ཚར་ལེ། ཉེ་ཞ་རང་གུན་ནེ་ཐུགས་ཕན་གསོ་ཅེས་སི་རེ་བ་ཡོད་ལེ། ཇུ་ལེ། ཐུགས་རྗེ་ཆེ་ལེ།